กว่าเราอีตายาอยากบักอีอีตายากากวยอันนี้มาดิซิทําโหเตะกางาเดียวมาเตะบักนะตะสิดะไอ้ยาเอนี่วีเฮ้ยกระโดดเอนี่วีเฮ้ยบาจาโอ้ท่านซ้ํากูยောက်เองดีโอลาซิจิมาเลยยังไม่ได้นี่มาเนาะยังกูลาบาเลยพี่มาเลยตองดันนี่เนี่ยซูบอยู่มาเลยโอ้นักพี่ยောက်ตาได้ไอ้ไดมผมไม่ไปเนาะโอ้เป็ดมาเลยชวยกงเตยดีโอยป่ะเนาะท่านซ้ําสิยังจีอยู่กูก็มาเลยนี่มาฮู้เอ๊ะทีนั้นเลยส่วนเลยยังลาล่ะเว้ยนี่มาไม่ปกติจะทําเหรออกลบปัดป่ะมั้ยเนาะออกก็อีไข่เนี่ยเว้ยโอ้ที่แบบมาที่แบบมาเลยทุซันเลยเนาะที่แบบมาဒီဘိဗန်တော်ကြီးကလည်းအရန်ကိုထူဆန်းနေဒီမှာကျွန်းတစ်တီနဲ့ကျွေးဆောက်လုပ်ထားအထဲမှာဆိုရင်လည်းဇီဒီပေါ့နော်ဇီဒီရှိရယ်ထဲထဲဝင်လို့ရလားမသိချက်လိုက်ခဲ့ပြပါအောင်အော်အထဲမှာလည်းအကျယ်ကြီးပဲဒီမှာတစ်ချက်ပြလိုက်ပါအထဲတော့မဝင်ဘူးတော့ပြလိုက်တာနော်အော်แคมซังโกย่างเองดีโอเลยลาลาเก้บ่เนาะนี่ๆเลยเว้ยบ่อลิตะไล่ยอมแကြိုင်းတိုင်းပဲအရန်ကိုစပါရဲ့မှာတောက်ကတောင်းနှမ်းနေနေတော့နော်စကိုဆန်တက်ကြွားသွားတယ်ဒီလိုရောက်လိုက်တာအားလုံးပဲမင်္ဂလာပါအခုတောင်ကြီးရောက်ရောက်ချင်းကျွန်တော်ထန်ဆန်းကိုရောက်အောင်လာတာပေါ့နော်အနာရန်ဒီမှာဒီကိုတည်းကလိုက်ပို့ပြရအဲဒါကျွန်တော်လိုက်ပို့ပြရပါနော်ကျေးဇူးအများကြီးတင်ပါတယ်ဒီဟာလေးကတော့ထန်ဆန်းကိုရဲ့ဘေးမှာရှိတဲ့ချောင်းလေးပါခင်ဗျာနော်ဆန်းချောင်းလေးဟာတော့ကြတော့ထန်ဆန်းကူသွားမယ်နော်ဟာဘိုးဒီမှာထန်ဆန်းကူပါခင်ဗျာအိုးလှလိုက်တာလှလိုက်တာလို့ပြောရရပြစ်စနေရပဲချမ်းတယ်အထက်ထက်ရောက်ပိုချမ်းတယ်အဲကျေးဝဲဟာပေါ်မှာလည်းကြည့်လိုက်ပါအောင်ဟာကြတော့အခုတရားတဘာဝအတိုင်းပုံပေါ့နော်အေးတယ်နော်ထန်ဆန်းကိုလာရင်အနှွေးတဲ့တူတူဝတ်မရမယ်အေးတဘာဝကြောက်ဆက်ရီကြောက်ဆက်ရီလေးကြာနေဒီမှာအေးတယ်အေးတယ်ဒိတ်မကင်နိုင်ဒီမှာဒီမှာဆိုရင်လည်းအရင်ကြီးညိုွယ်ကောင်းနေပေါ့နော်ဒီထန်ဆန်းကိုလည်းမှာရှိရတာဟောဥယျာဉ်လေးပန်းဥယျာဉ်လေးပန်းဥယျာဉ်လေးလောက်ထားပါဘောเนาะဒီမှာဒါကတော့ time stamp ကိုပထမဆုံးရှာဖွေတွေ့ရှိခဲ့တဲ့အဲဟိုဘုံကိုရင်လေးပေါ့เนาะဟိုဘုံကိုရင်လေးရဲ့အဲရုပ်ွားတော်ပေါ့ရုပ်ွားတော်လေးပါအဲ့လိုအဲ့လိုအဲဟုတ်ဟုတ်ကဲဟုတ်ကဲ
จ้ะตีเปาะตีแล้วอ๋อมาให้เจ้าอกาวางเร็วแกนี่ล่ะจ้ะแหละมันทะเลียมาอ๋อมันทะเลียอ๋อโอเคโอเคมันทะเลียล่ะมองเนี่ยบ่รู้เนี่ยล่ะเอ้ดีมากูดิไลฟ์ปู่ล่ะจ้ะครับကျွန်တော်လာတာတော့ဒီထန်ဆမ်ကူဖိုးဖုံးကိုရင်လေးပေါ့နော်ဟိုဘက်တော့ရှိတဲ့နေရာလေးမှာပဲပိတ်လိုက်ပါပြီဒီဘက်မှာဆက်သွားလို့မရတော့ဘူးနော်ကဲကူကတော့ဆုံးပါပြီခင်ဗျာဒါထန်ဆမ်ကူဆုံးပါပြီအေးနောက်ထပ်တနေရာသွားကြမယ်ပေါ့ထိုင်ဝမ်သီးဟမ်ဒီရတီရထွန်းဒီရတီမဟုတ်ဘူးအရင်တီးတီးလေးပဲအော်အတီးလေးတရားမွေးနေရပဲလဲလဲဆက်ဆက်လေးဒါချန်ထွက်တဲ့ခုမှရောက်အတီးလေးတွေမထွက်တော့ဘူးနော်ไม่ไปเลยเอาน่ะเลยดา4,000บาทนี่แต่6,000ตุ๊ดๆเว้ย6,000บาทเอา2,000ดานี้นี่แหละ2,000โอเคตะกองบาทีเลยเนี่ยไม่ดีตะกองว่าดีไม่ใช่หรอกตะกองว่าดีเลยโหดิอะเตียวโหนอกก็หายอข้างนอกก็หายอมายเนี่ยญี่ปุ่นมิวญี่ปุ่นบลาเลย1,500ญี่ปุ่นบาลุซีเมียตัวอ่ะแหละมองลิบิก็อำมาไปไปมั้ยครับအဲ့ဒီဂျပန်ဒီနဲ့ဒီဘိုင်ထိုင်ဝမ်ဒီမြူဇစ်ဒါဂျပန်ဒီလားဟုတ်ဆက်ဒါအလောက်ကွာတော့လို့ဆိုသိရတယ်ဒါဂျပန်ဒီနော်ဟုတ်တယ်ဂျပန်ဒီကြီးရမြည်မှရမယ်စေတော့ဒီတိုင်းကြီးကြည့်မနော်ဘယ်လောက်ကြီးလဲ6,000 4,000 4,000 ဒါလေးနောက်အများကြီးဘယ်လောက်ထားပြီးထားပြီးရမယ်ရှော့ပြီးရရှော့ပြီးတယ်ဝဲရေတင်ပေါ်လေးဟဲ့ဟဲ့ရှော့ပြီးတယ်ရှော့ပြီးဒါမိုက်ဒါထိုင်ဝမ်ဒီနော်လားเอ๊ะไทยหวันหมูหมดเลยดีออกกันดีออกกันดีแท้อ๋อดาไทยหวันไทยหวันชี่ตัวดาครับๆโอเคเนี่ยตัวเลยตีเลยญี่ปุ่นดีอ่ะลงๆเลยชี่ตีตาอืมญี่ปุ่นปูก้านเนาะเจ้าปูซีอ่ะเอาก่อนอืมฮะไอ้ตัวญี่ปุ่นดีญี่ปุ่นดีอยู่ไล่มั้ยเนาะไม่ชอบတော့ล่ะไม่ชอบတော့ล่ะshopping ไปมั้ยชิมไปมั้ยฮะชิมไปมั้ยไปๆๆไปช้อปปิ้งอ่ะอ้ามาอ้ามาจะมาไม่คันเอาอี้เนเน่ช้อปปิ้งไม่ใช่อ่ะกูอืมเอ้าจะใจแต่หายุ้ยเลยอ่ะอยู่เลยอยู่เลยใจแต่หายุ้ยโอเคบาชิดิสเนี่ยชิมมาเลยชิมมาชิมมาซื้อยันตันเลยเนาะที่มาตะตองกวยปูอ่ะไม่จ้ะไม่มันไม่ได้อ๋อเนี่ยเอ้ยที่มาสตรอเบอร์รี่อ่ะที่ผมเพิ่งมาเวไล่ลูกดิมะม่วงโหเวไล่တော့มั้ยเนาะမောင်ဘယ်လိုရောင်းတာလဲမောင်ကဒါတထုပ်ဆိုရှင်2000မိုးရင်3000ဒီဟာနှစ်ဒီမျိုးအတူတူပဲလားဈေးကယူလို့ရတယ်ဈေးအဲနှစ်ထုပ်ရောယူလိုက်မယ်နော်နော်3000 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 3000อ๋อไม่ดีเลยหรอล่ะให้ดูออกมาครับเนี่ยเจ๊ดูว่าตั้วไล่ออกมาเนาะตีเด้อเด้อไปได้เนาะโอเคเจ๊ดูว่าตั้วไล่ออกมาครับโอ้ยายอีกแล้วเสร็จลุเมียเนาะบลาซิซิตอนนั้นไม่ใช่เหรอไม่ใช่เหรอเฮ้ยเฮ้ยเฮ้ยสตรอเบอรี่ดิซ่าแล้วมั้ยครับชิ้นไล่เวลาพี่ครับเดี๋ยวๆๆไอ้เหี้ยเนี่ยไต้หวันวันญี่ปุ่นดิญี่ปุ่นดิโอ้แม่เย้เนี่ยไปมาจ้ะยางกงยางกงอยู่ตั้วลูกยายก็เหมือนกันญาติเนี่ยอกซ่าเป็ดมาชุบแท้อืมชูเอ็งเนี่ยแหละซ่าบ่าวအခုကတော့ကျွန်တော်တောင်ကြီးမြို့မှာရှိတယ်တောင်ထိပ်ကိုရောက်နေရပါတော့တောင်ကြီးတောင်ထိပ်ကမြို့တစ်မြို့လုံးတောင်ကြီးတစ်မြို့လုံးကိုမြင်ရတဲ့နေရာကိုရောက်နေရဖြစ်ပါတယ်။မဘောလုံးဝင်းကစမြင်ရတယ်အာတောင်ကြီးမြို့ကတထေးမြို့တော့မတိုက်သေးတယ်ပဲ။အိုးလှတယ်လှအောင်မချမ်းနေဖျားနေလှတယ်။ဟုတ်တောင်နေချားမှာအရန်အေးချမ်းတဲ့မြို့လေးအဲတခါကြည့်ရင်မနက်ခင်းပိုင်းတို့ညနေခင်းပိုင်းတို့ဆိုရင်ဒီတောင်ကြီးမြို့ကိုနဖွက်တဲ့မြို့လို့လည်းပြောလို့ရတယ်။ဒီမှာမြူတွေဆိုင်းပြောင်းလေမြို့တစ်မြို့လုံးမမြင်ရတော့ဘူး။ဘယ်လိုပြော။အော်အရန်တာယာပြီးတော့မှအေးချမ်းတယ်။စိတ်ကိုလမ်းသွားတာပဲ။မောမီမောအနာမောနမနန်းရဲ့မိဘုံပွဲလေးခေါရမွေးခြင်းနဲ့
ကလေးသင်ပေးလို့ပြောတယ်မွေလိမ်မွေကောက်လန်းကလေးလို့ခွေကောက်မှဆိုတယ်မွေလိမ်မွေကောက်လန်းကလေးလို့ခွေကောက်မှနဲ့ကွယ်ချစ်တော်နိုင်ရဲ့ချစ်တော်နိုင်ရဲ့ချယ်ရီပွင့်လေးတယောက်တည်းမွေးခြင်း